གང་གི་ཐུགས་བརྩེ་ངེས་འབྱུང་ན། ལྟ་བ་ཐམས་ཅད་སྤང་བར་བྱེད། དམ་པའི་ཆོས་ནི་སྟོན་མཛད་པ། གོ་ཏམ་དེ་ལ་ཕྱག་འཚལ་ལོ། ནང་པ་ཆོས་སྐུལ་ཚོགས་པའི་སྤྱི་ཚོགས་དྲ་རྒྱ་གུན་ནི་ཀ་ཡོད་ཁན་ནི་ཚོགས་པ་གུན་ནི་ཕྱོགས་ན། དགེ་བའི་སྐུལ་མ་ནང་བཞིན་ཆོས་ཀྱི་སྐུལ་མ་ནང་བཞིན་བསྟན་པའི་ཞབས་ཕྱི་ནང་བཞིན་བུད་ཁན་ནི་ལོ་དྲུག་ན་ཕར་ལ་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོ་གུན་ལགས་སི་མཁས་དབང་དྲིན་ཅན་རྩ་བའི་བླ་མ་རིན་པོ་ཆེ་སྐུ་མདུན་མཁན་པོ་དགེ་བཤེས་མཁས་དབང་ལྷན་རྒྱས་གུན་ལ་ཕྱག་འཚལ་བཀའ་དྲིན་ཆེ་ཞུས་ཏེ་ཏེ་ནེ་བཀའ་དྲིན་བསྐྱངས་ཨན་ཡོངས་ཏེ་ནོག། ཏེ་ནེ་ཏེ་ནང་བཞིན་ཏེ་ནེ་ང་ཏང་དེ་རིང་སང་ཞག་གཉིས་སི་སྔན་ལ་ཏེ་ནེ་མ་གནས་ཚུལ་སྐྱོ་མོ་ཞིག་ང་ཏང་ལགས་མི་མང་མ་ཚད་པའི་ནང་པ་མི་མང་འཛམ་གླིང་གང་པོ་ཏེ་ནེ་གནས་ཚུལ་ཞིག་ང་ཏང་འབྱོར་ཏེ་ནོག། ཏེ་ནེ་ཏེ་ན་གནས་ཚུལ་འབྱོར་བའི་ཞག་ན་ཕར་ལ་ཏེ་ནེ་ང་ཏང་དྲིན་ཅན་རྩ་བའི་བླ་མ་སྐྱབས་རྗེ་དགའ་ལྡན་ཁྲི་རིན་པོ་ཆེ་སྐུ་མདུན་སྐུ་གཤེགས་པའི་ཞག་ན་ཕར་ལ་ཏེ་ནེ་ང་ཞ་ནང་པ་ཆོས་སྐུལ་ཚོགས་པའི་ཕྱོགས་ན་དགེ་བའི་སྐུལ་མ་ཞིག་བཅོས་ཏེ་ཏེ་ནེ་ཕྱག་འབུལ་རིགས་སལ་ཅེས་ལ་སྦྱིན་བདག་ལྷན་རྒྱས་ལ་ང་ཞའི་བཀའ་དྲིན་ཕུལ་པིན། ཏེ་ནེ་ང་ཞའི་སྐུལ་མ་ནང་བཞིན་ཏེ་ནེ་ཉེ་ཞ་སྦྱིན་བདག་ལྷན་རྒྱས་སི་ཏེ་ནེ་ང་ཏང་ཕྱག་འབུལ་མ་རྒྱས་པ་ལེབ། ཏེ་ནེ་ཧ་ལམ་ང་ཞའི་ནང་པ་ཆོས་སྐུལ་ཚོགས་པའི་ཨེ་ཀའུན་ཊི་ནང་ཏེ་ནེ་ལག་གཉིས་ལེབ་ཏོག། ཏེ་ནེ་དེ་རིང་ང་ཏང་ཏ་རིག་12་ཏེ་ནེ་ཏ་རིག་12་སི་ཞག་ཏེ་ནེ་ང་ཏང་དགེ་བཤེས་ཚེ་དབང་རྡོ་རྗེ་སྐུ་མདུན་ནི་ཏེ་ནེ་ང་ཏང་ཨེ་ཀའུན་ཊི་པོའི་ནང་ཏེ་ནེ་ང་ཞའི་ལྷོ་ཕྱོགས་ལ་ཀ་ཁ་ཏེ་ནེ་དྲིན་ཅན་རྩ་བའི་བླ་མ་སྐུ་མྱ་ངན་ལས་འདས་སེ་ཨིན། ཏེ་ནེ་ཏེ་ནེ་ཀ་དགེ་བཤེས་སྐུ་མདུན་ནི་མདང་ཁ་སང་ཞག་ན་ཕར་ལ་ཏེ་ནེ་ང་ཏང་སྨོན་ལམ་རྒྱས་པ་ཏེ་ནེ་རིན་པོ་ཆེ་སྐུ་མདུན་ནི་ང་ཏང་ཡང་སྲིད་པོ་སྔན་མ་ནང་ཙོགས་ལ་ཡང་ལགས་ལ་ཕེབས་ཤེས་སི་ཏེ་ནེ་ང་ཏང་གསོལ་བ་སྨོན་ལམ་ནང་བཞིན་ཏེ་ནེ་སྐུ་རིམ་གུན་མཛད་དེ་ཡོད་དེ་ནོག། ཏེ་ནེ་ཏེ་ནེ་ཀ་ཏེ་ནེ་ང་ཞའི་མདང་ཏེ་ནེ་ང་ཏང་སེ་ཊར་ཌེ་སོང་ཏེ་ནེ་དེ་རིང་ཏེ་ནེ་སན་ཌེ་སོང་ཏེ་ནེ་སོང་པ་སང་ཏེ་ནེ་ཞག་གཉིས་ང་ཞ་བང་མཛོད་བན་ཡོད་པ་སང་ཏེ་ནེ་ང་ཞ་ཕྱག་འབུལ་བོ་བཀལ་མ་ཐུབ། ཏེ་ནེ་བཀལ་མ་ཐུབ་པ་སང་ཨིན་ནའང་ཏེ་ནེ་དགེ་བཤེས་སྐུ་མདུན་ལ་ང་ཞའི་ཕྱག་འཚལ་ཞུས་སེ་ཏེ་ནེ་མདང་50000་དེ་རིང་50000་ཕིངས་ཏེ་ཏེ་ནེ་ང་ཏང་དགེ་བཤེས་སྐུ་མདུན་ནི་ཨ་ཀ་སལ་ཏེ་ཨིན། ད་ཏེ་ནེ་ཐོ་རེ་ཏེ་ནེ་ང་ཏང་ཏ་རིག་12་སི་ཞག་བང་མཛོད་དེ་རིང་ང་ཏང་ཏ་རིག་12་སི་ཞག་ཏེ་ནེ་བང་མཛོད་བེས་ཏེ་ནོག། ཏེ་ནེ་བང་མཛོད་བེ་ཅིག་ཏེ་ནེ་ང་ཞའི་དགེ་བཤེས་སྐུ་མདུན་ནི་ཨེ་ཀའུན་ཊི་ནང་ཉེ་ཞ་ཚང་མས་ང་ཏང་ལེབ་ཁན་ནི་ཕྱག་འབུལ་བོ་དེ་རིང་ཚག་པ་ཏེ་ནེ་ལག་གཉིས་སོང་སྟེ་འདུག། ཏེ་ནེ་ཏེ་ལག་གཉིས་པོ་ང་ཞའི་ཕུལ་ཏེ་ཨིན། ཨིན་ནའང་ཏེ་ནེ་ཉེ་ཞ་སྦྱིན་བདག་ལྷན་རྒྱས་སི་ཏེ་ནེ་ང་ཞ་ཡང་ཕུལ་ལེན་སྐྱོད་ན་ཏེ་ནེ་ང་ཞའི་སྟིང་ནང་ཡང་ཕུལ་ཅེས་ཨིན། དགེ་བཤེས་སྐུ་མདུན་ལ་ཉེ་ཞ་སྙིང་ཐག་པ་ནེ་ཐུགས་རྗེ་ཆེ་བཀའ་དྲིན་ཆེ། ཏེ་ནེ་ང་ཞའི་སྐུལ་མ་ནང་བཞིན་ཉེ་ཞ་ལྷན་རྒྱས་སི་མ་ནེ་ཨི་ཙམ་རྒྱས་པ་དད་པ་ནང་མཉམ་པོ་ཏེ་ནེ་བདེན་པའི་ང་ཏང་དྲིན་ཅན་རྩ་བའི་བླ་མའི་ཡང་སྲིད་ཡང་ལགས་ལ་སྐུ་གཟུགས་སྔན་མ་ནང་ཙོགས་ལ་ང་ཏང་ཕེབས་ཤེས་སི་གསོལ་བ་སྨོན་ལམ་ནང་བཞིན་ཏེ་ནེ་ཉེ་ཞའི་ཕྱག་འབུལ་སལ་ལ་མཛད། སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ང་ཏང་ལྷོ་ཕྱོགས་སི་ཏེ་ནེ་ང་ཏང་དགེ་འདུན་ལྷན་རྒྱས་སི་དགེ་བཤེས་མཁན་པོ་ཚང་མས་གཙོས་པའི་ཉེ་ཞ་ཚང་མ་ལ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་རག། ཏེ་ནེ་ཨི་ཙོགས་སི་ང་ཏང་དུས་སྐབས་གུན་ནི་ཀ་ང་ཏང་ཚང་མ་སྐྱོད་དེ་ཨི་ཙོགས་སི་པི་ལེཊ་ཕོརམ་གུན་ནི་ཀ་ཚིར་ཀ་ནང་བཞིན་གུན་ནི་ཀ་ཚིར་ཀ་གུན་ང་ཏང་བཀོལ་ཏེ་ཏེ་ནེ་ཨི་ཚག་པ་ང་ཏང་ཕྱག་འབུལ་གུན་ལེབ་ཅེས་པོ་ཏེ་ནེ་ང་ཏང་མ་བསོད་བདེ་བསོད་ནམས་ཅན་ཅིག་ང་ཏང་ཨིན་ནོག། ཨིན་ནའང་ནང་པ་ཆོས་སྐུལ་ཚོགས་པའི་ང་ཏང་ཆོས་ཀྱི་སྐུལ་མ་ནང་བཞིན་དགེ་བའི་སྐུལ་མ་ནང་བཞིན་བསྟན་པའི་ཞབས་ཕྱི་ནང་བཞིན་ཏེ་ནེ་ང་ཏང་ཨི་ཀ་ང་ཞའི་ལས་བྱེད་པ་ཚང་མས་མ་ནེ་བརྩོན་འགྲུས་ནང་མཉམ་པོ་བུད་ཁན་ནི་ལོ་དྲུག་ན་ཕར་ལ་སངས་རྒྱས་བཀའ་དྲིན་ཅན་ནི་གསུང་བོ་ང་ཏང་ལགས་གང་པོ་ཁྱབ་ཅུག་ཅེས་ལགས་མི་མང་ལགས་སི་གྲོང་གྲོང་ང་ང་ཏང་ཨི་གསུང་ཁྲིམས་གུན་སྤྱི་ཚོགས་དྲ་རྒྱའོ་དང་དེ་རིང་ང་ཏང་དུས་རབས་21་པའི་དུས་ལ་ཏེ་ནེ་མ་ང་ཏང་སྤྱི་ཚོགས་དྲ་རྒྱའོ་དགོས་འདོམས་ཆེན་མོ་ཞིག་ཡོད་དེ་ནོག། ཏེ་ནེ་ཏེ་ནང་བཞིན་ཏེ་ནེ་དགོས་འདོམས་ནང་བཞིན་ང་ཏང་ལགས་སི་ང་ཏང་གྲོང་གྲོང་ང་ལགས་སི་ང་ཏང་མི་རེ་རེ་ན་རེ་རེ་ཡ་ཏེ་ནེ་ནང་པ་ཆོས་སྐུལ་ཚོགས་པའི་མཛད་རིམ་པོ་འཕྲོད་ཅེས་སི་ང་ཞའི་ཚིར་ཀ་ཞིག་བཅོ་ཨིན་ཡོད། ཏེ་ནེ་ཏེ་ནང་བཞིན་ཏེ་ནེ་ངས་ཉེ་ཞ་ཆོས་གྲོགས་ལྷན་རྒྱས་ལ་ཞུ་བ་ཨིན། ཏེ་ནེ་ཉེ་ཞའི་ཨི་ནང་པ་ཆོས་སྐུལ་ཚོགས་པའི་ང་ཏང་ཝཊས་ཨེབ་བི་ང་ཏང་ཁ་བྱང་གུན་ཏེ་ནེ་ལགས་གང་པོ་བཀལ་ལ་མཛད། ཉེ་ཞའི་སྒེར་རི་ཚོགས་པ་ཡོད་ན་བཀལ་ལ་མཛད། ང་ཏང་ཁྱིམ་མཚེས་ཡ་ཏེའོ་མེན་པ་ང་ཏང་ཡུལ་པ་ཡ་ཏེའོ་མེན་པ་ང་ཏང་ལས་ཁུངས་སི་ཚོགས་པ་ཀ་ཟུག་ཞིག་ཡོད་ནའང་བཀལ་ཏེ་ཏེ་ནེ་ཚང་མ་ནང་པ་ཆོས་སྐུལ་ཚོགས་པའི་ནང་སྐྱོད་དེ་ཏེ་ནེ་ང་ཏང་ངོ་མ་ཞིག་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོ་གུན་དེ་རིང་ཡང་སང་ང་ཏང་ལོ་བཞི་ལྔ་དྲུག་བདུན་ནི་སྔན་ལ་ང་ཏང་མ་ནེ་ཨི་ཙོགས་སི་གསུང་ཆོས་སལ་ཁན་ཅིག་ང་ཏང་ ཆོས་ར་གུན་ནི་ནང་སྐྱོད་དེ་མེ་ནེ་ཚིར་ཀ་ཞིག་མེད་པ་ནོག། ད་མདང་དེ་རིང་ང་ཏང་མ་བསོད་བདེ་བསོད་ནམས་ཅན་ནི་ནོག་ཀའོ། ང་ཏང་ཁམས་པ་བཞུགས་ཏེ་ཏེ་ནེ་ང་ཏང་ལགས་སེ་མཁས་དབང་ལྷན་རྒྱས་ཁོ་རང་སེ་ར་བཞུགས་ཞོད། འབྲས་སྤུངས་ང་བཞུགས་ཞོད། ཡ་ཏེའོ་མེན་པ་ང་ཏང་ཁོ་རང་ང་ཏང་ཇ་པན་ཡ་ང་ཏང་ཨིན་ན་ལྷོ་ཕྱོགས་ལ་ཀ་རུ་བཞུགས་ཞོད་ནང་ཏེ་ནེ་ཏེ་ན་ས་གུན་ནི་ཀ་ན་ང་ཏང་གསུང་ཆོས་ཟབ་མོ་གུན་སལ་ཐུབ་སྟེ་ནོག། ཏེ་ནེ་ཏེའོ་ནང་བཞིན་ཏེ་ནེ་བདེན་པའི་ང་ཏང་ད་ང་ཏང་མ་བསོད་བདེ་བསོད་ནམས་ཅན་ནི་ང་ཏང་ནང་པ་ཞིག་བསོད་བདེ་བསོད་ནམས་ཅན་ནི་ང་ཏང་མི་ཚེ་ཞིག་ཨིན་ནོག་བསམ་སྟེ་ཏེ་ནེ་ཚང་མས་ཐུགས་ཁག་བསྣམས་སེ་ཏེ་ནེ་ནང་པ་ཆོས་སྐུལ་ཚོགས་པའི་ཁ་བྱང་བོ་ང་ཏང་ཀ་ན་ཀ་རུ་ཀ་ལ་ཟད་བཀལ་ཏེ་ཏེ་ནེ་ང་ཏང་ཚོགས་པའི་ནང་སྐྱོད་དེ་ཏེ་ནེ་སངས་རྒྱས་བཀའ་དྲིན་ཅན་ནི་གསུང་ཟབ་མོ་ངོ་མ་སློབ་སྦྱོང་རྒྱས་པ་ཞིག་མཛད་ཟེར་ཏེ་ངེ་ཞེ་ཞུ་བ་ཕུལ། བདེན་པའི་ཏེ་ནེ་ཡིའུ་མ་ནི་སྦྱིན་པ་ཚང་མའི་ནང་ན་ཆོས་ཀྱི་སྦྱིན་པ་ང་ཏང་སྦྱིན་པ་ཆེ་ཤོས་པོ་ཨིན་གསུངས་འདུག། ཏེ་ནེ་ཁོང་དགེ་བའི་བཤེས་གཉེན་ཆེན་པོ་བཀའ་དྲིན་ཅན་གུན་ནིས་ཏེ་ནེ་ཏེ་ནའོ་ཙོགས་ལ་ཏེ་ནེ་ངེ་ཞེ་ལགས་མི་མང་ལགས་སི་སངས་རྒྱས་བཀའ་དྲིན་ཅན་ནི་གསུང་ང་དད་པ་ཡོད་ཁན་ནི་མི་མང་ཚང་མའི་ཕྱོགས་ན་སལ་ཁན་ནི་ཕྱག་འབུལ་བོ་ཏེ་ནེ་ང་ཞེ་ལག་གཉིས་དྲིན་ཅན་རྩ་བའི་བླ་མ་སྐྱབས་རྗེ་དགའ་ལྡན་ཁྲི་རིན་པོ་ཆེ་སྐུ་མདུན་ཏེ་ནེ་ང་ཏང་ཡང་ང་ཏང་ལགས་ལ་ཕེབས་ཤེས་ཡང་སྲིད་པོ་ཏེ་ནེ་ང་ཏང་ལགས་ལ་ཕེབས་ཤེས་ང་ཏང་སྔན་མ་སྐུ་ཐོག་ནང་ཙོགས་ལ་ལགས་ལ་ཕེབས་ཤེས་ཏེ་ནེ་ང་ཏང་ལགས་ལ་ཕན་ཅེས་སི་ང་ཏང་གསོལ་བ་སྨོན་ལམ་ནང་བཞིན་ཉེ་ཞ་བཀའ་དྲིན་ཅན་གུན་ནི་སལ་ཁན་བོ་ང་ཞེ་དགེ་བཤེས་ཚེ་དབང་རྡོ་རྗེ་སྐུ་མདུན་ནི་ང་ཏང་ཨེ་ཀའུན་ཊི་ནང་ང་ཞེ་ཕུལ་ཏེ་ཨིན། ཐུགས་རྗེ་ཆེ། བཀའ་དྲིན་ཆེ། ཏེ་ནེ་ཨིན་ན་ད་ཡང་ཚིག་གུན་ནོར་ཅེས་ཆད་ཅེས་སོང་སྟེ་ཡོད་ན་བཤགས་པ་རྣམས་ཇུ་ལེ།